ิดิเงจิมยาอาลงมิงลาบับยาบอยมเกษตรลายเงินจูสุบาริบยาตินิจารอเงกูเฮมายมบยามูยุยาชันนิเลโกลามยาเวดาบะชินชินเซซเลชัสซาจิจายาอานอไอ้ยังสงตากะจนรุปีนายามเปียสีรือบ้านอชินิเงจิโนเปียสีจารอเนเนลีบับยาตามจนรจารอมายมบยาบ้านอชินิเงจิโนตาจารอมายมบยาซายิสันลีบ้านอเปลี่ยนยกกำเมจนเราเปลี่ยนอายามเนาะเปลี่ยนยกที่สังเช่นนั้นสับเปลี่ยนจะตรงนี้จะตรงผิวเรียบเนาะโอเคไอ้ยินส่งจนเราจะตรงนี้ลีราไปปามเปลี่ยนเช่นนั้นลีราไปปามเปลี่ยนสับเปลี่ยนทุราไปปามโอเคไอ้ยินซอจนเราเงยกาวแม่ทาวนาไปป่าแม่เงยกาวแม่จีตอบีสุยจนเราเงยกตีเซนเทไปป่าแม่อาศัยจะเรากูซ่าในตลาดบ่เนาะชิดในเงจินุปีนี้จนเราจะต้องผิวเทไปป่าแม่เปลี่ยนทาวไปป่าแม่เนาะปีนี้จนเราจะต้องหนีเทไปป่าแม่ปีนเปลี่ยนทาวไปป่าแม่โอเคเงยตีเนียบีสุยจนเราเงกูต้องเล่าไปป่าแม่เนาะเงกูเล่าได้เล่นเนี่ยยีจีบาร์เนาะชิดในเงจินุแต่แกลูกคนเล่าทารามาแต่ผู้สุยซาลูรออาศัยมือผิวบ่เนาะหนีในยาบาร์เปียปัทมาส่งข้าวจอรอจนรู้ซาเนะชาลกายีเนะเทปีรออาลองตะมาเนี่ยเอาเนไปปั๊มแม่ปุ๊บไปปั๊มแม่เนาะช่วยเนได้หาโดยจนรู้ติดชาปุ๊บไปปั๊มแม่ปิ้งยีซีทาไปปั๊มแม่ปิ้งตุเตียข้าวตาเตียข้าวจอรอจนรู้ซาตมยูเทเนะเปลี่ยนเนไปปั๊มแม่เนาะชินิเงจินุชาลกายีจอรอจนรู้ปัทมาส่งตะข้าวไปตองปั๊มแม่เนาะนำงาตาเทมาชาลกายีอันเนยะทอมาสูรุบานเนาะโอเคอกุโลမျိုးကျွန်တော်တို့တေချာဆေးလို့ပြီးသွားပြီဆိုရင်တော့ချက်ကြရအောင်เนาะရှင်ငယ်ချင်းတို့ကျွန်တော်တို့အိုးထဲကိုငားထဲပေးပါမယ်ပြီးရင်စားထဲပါမယ်ကြက်သားမှုတ်ထဲပါမယ်ပြီးရင်ချုံမှုတ်နဲ့ငယ်ထဲပေးပါမယ်ပြီးရင်နွန်းနွေးမှုတ်ထဲပါမယ်ပြီးရင်ငပိထဲပါမယ်ပြီးရင်မယမ်းပြားထဲပေးပါမယ်ပြီးရင်ခုနကတော့ကျွန်တော်တို့ထောင်းထားတဲ့ငယ်ကြီးနှစ်ထဲပေးပါမယ်เนาะပြီးရင်ကျွန်တော်တို့စီနဲ့ငယ်ပဲသုံးပါမယ်เนาะအခုလိုမျိုးမိုးရာသီဆိုချင်းကြီးတို့အရန်စားမှန်တဲ့ဟင်းသမျိုးလေးပေါ့နော်ပြီးရင်ကျွန်တော်တို့အားလုံးတမတော်အောင်နေပေးပါမယ်โอเคအားလုံးတမတော်ပြီဆိုရင်ကျွန်တော်တို့ supplement ထည့်ပေးပါမယ်ပြီးရင်ကျွန်တော်တို့ရေထည့်ပေးပါမယ်နော်ချက်လို့တော့အရန်လွယ်ပါတယ်နော်ချင်းကြီးတို့ဒါမဲ့သူတမျိုးထဲလဲသမင်းစားလို့မိုင်ပါတယ်ဗျငါကြက်သွားတဲ့ที่เนาะချင်းကြီးတို့ကျွန်တော်တို့ချက်ထားပေးပါမယ်ငါမကြက်ဘူးဆိုရင်ကျွန်တော်တို့မຫມွေပါအောင်เนาะငါမကြက်ဘဲနဲ့ຫມွေမယ်ဆိုရင်ညင်နဲ့ရပါတယ်ဗျโอเคတကယ်လို့ငါကြက်သွားပြီဆိုရင်ကျွန်တော်တို့နဲ့ငယ်ຫມွေပြီးတော့အရသာမြည်ကြည့်ပါမယ်လိုတာထက်ထဲလို့ရပါတယ်ဗျတကယ်လို့အစဉ်ပြေပြီဆိုရင်ကျွန်တော်တို့ရှမ်းနန်းနံပေးအောက်ပေးပါမယ်ဒါဆိုရင်အရသာအရန်ကောင်းတဲ့ဟင်းတစ်ခွက်လေးပေါ့เนาะချင်းကြီးတို့အခုလိုမျိုးမိုးရာသီအတွင်းဆိုရင်ထမင်းစားမှန်စေရတဲ့ channel လေးတစ်မျိုးပေါ့เนาะပေးချက်စမ်းကြည့်စစ်ချင်ပါတယ်ဗျချင်းချင်းဆက်ဆက်လေးပေါ့เนาะချင်းကြီးတို့အခုလိုမျိုးကျွန်တော်ရဲ့ဗီဒီယိုလေးကိုခေါ်နေတဲ့လာရအပေးတဲ့ချင်းကြီးတို့အကုန်လုံးကိုအထူးကျေးဇူးတင်ပါတယ်ဗျပြီးတော့တခုမှချင်တာက like share follow လောက်ထားပေးပါလို့တောင်းဆိုချင်ပါတယ်ဗျနောက်ဗီဒီယိုတင်မှာပြန်ဆောင်မယ်เนาะချင်းကြီးတို့တတ်တာ